ၵၢတ်ႇ မွၵ်ႇၸဝ်ႈၶွင်လူတ်ႉၶႃႈၼေႃႈ။ ยท 0037 ၵဵင်းမႆႇၶႃႈ။ ၸွႆႈယၢႆႉပၼ်ၵမ်းၼိုင်ႈၼႆၶႃႈၼေႃႈ။ လူတ်ႉတၢင်းၼႂ်းတေဢွၵ်ႇၼႆၶႃႈဢေႃႈ။ ပၵၢတ်ႇထႅင်ႈၵမ်းၼိုင်ႈၶႃႈ ยท 0037 ၶႃႈ 0037 ၶႃႈၼေႃႈ။ ယွၼ်းႁႂ်ႈယုၵ်ႉယၢႆႉၶၢဝ်းၵၼ်သေၵမ်းၶႃႈ။ ဢေႃႈၶႃႈ မီးမႃးထႅင်ႈလမ်းၶႃႈၼေႃႈ။ ပဵၼ် ยค 5951 ၼႆၶႃႈၼေႃႈ။ ၵဵင်းမႆႇ ဢၼ်ၼႆႉၵေႃႈ ယွၼ်းယုၵ်ႉယၢႆႉၶၢဝ်းၵၼ်သေၵမ်းၼႆၶႃႈၼေႃႈ။ လူတ်ႉတၢင်းၼႂ်းတေဢွၵ်ႇ လူတ်ႉတၢင်းၼွၵ်ႈၶႂၢင်ဝႆႉၼႆၶႃႈဢေႃႈ။ ยค 5951 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုၵ်ႉယၢႆႉၵၼ်သေၵမ်းၶႃႈ။ ယဝ်ႉၵေႃႈ မီးမႃးထႅင်ႈ ยท 9037 ၼႆၶႃႈၼေႃႈ။ ၽႂ်လႆႈယိၼ်းယဝ်ႉၵေႃႈ ဢွၵ်ႇမႃးယၢႆႉၵၼ်သေၵမ်းၶႃႈဢေႃႈ။